ສະບາຍດີ ສະຫວັດດີຄັບຜົມ Hello everyone. ປັດຈຸບັນນີ້ຂ້າພະເຈົ້າກໍຢືນຢູ່ທີ່ທາງເຂົ້າຂອງວັດລາວ ທີ່ເປັນວັດລາວໃຫຍ່ໃນເມືອງຮູສຕັນ ລັດເທັກຊັສ. ຂ້າພະເຈົ້າກໍໄດ້ໄປຖ່າຍທຳທີ່ວັດຂະເໝນກ່ອນເນາະ ຫຼືວ່າວັດຄຳໂບເດຍ ຫຼືວ່າວັດຂະແມ ວັດຂະເໝນເນາະ ເພື່ອໄປສຳຫຼວດການກຽມພ້ອມ preparing ເພື່ອເຮັດສະຫຼອງບຸນປີໃໝ່. ຂ້າພະເຈົ້າກໍທຳໄປສອງຄລິບແລ້ວ ກໍດຽວນີ້ກໍເປັນເວລາ 8 ໂມງກວ່າ ກໍເລີຍມາທຳຄລິບຢູ່ວັດໃຫຍ່ຂອງວັດລາວທີ່ເມືອງຮູສຕັນ ລັດເທັກຊັສ ທີ່ເປັນລັດຂ້າພະເຈົ້າຢູ່ໄດ້ 40 ກວ່າປີ. ກໍຄືເວົ້າລະ ວັດນີ້ກໍຕັ້ງມາແຕ່ 1988 ກໍຈົນເທົ່າທຸກມື້ນີ້ເນາະ. ແລ້ວກໍການຫ້າງຫານີ້ກໍ ເພິ່ນກໍອອກວັນທີໄປແລ້ວເນາະ ເພາະວ່າມື້ນີ້ເປັນວັນທີ 11 ຕອນຄືນ ເພາະວ່າບຸນປີໃໝ່ລາວຢູ່ເມືອງຮູສຕັນ ລັດເທັກຊັສນີ້ ຊິສະຫຼອງກັນສາມມື້ ກະວັນທີ 11 12 13. ມື້ນີ້ກໍເປັນແລງຂອງວັນທີ 11 ເນາະ ເປັນວັນສຸກ ແລ້ວມື້ວັນເສົາມື້ອື່ນກໍຊິມີການຕັກບາດ ຕອນຄ່ຳມາກໍຊິມີການປະກວດນາງສັງຂານ ວັນທິດມາກໍຊິມີການສະຫຼອງການແຫ່ນາງສັງຂານເນາະ ຫຼື ພາເຣດ ກໍປະມານນີ້. ເພາະວ່າວັດນີ້ເພິ່ນກໍແຈ້ງໄປແລ້ວວ່າເພິ່ນເຮັດສາມມື້. ກະທ່ານກະຊິເຫັນຜູ້ຄົນກະຊິມີປະມານພໍສົມຄວນທີ່ເຂົ້າມາວັດເນາະ ເພາະວ່າບຸນປີໃໝ່ຢູ່ເມືອງຮູສຕັນ ລັດເທັກຊັສນີ້ ແມ່ນວ່າສາມວັດໃຫຍ່ນີ້ເຮັດພ້ອມກັນ ຄືວັດຂະເໝນ ວັດຂະແມ ວັດຄຳໂບເດຍເນາະ ເອີ້ນໄດ້ທັງສາມຢ່າງເນາະ ເຮັດພ້ອມກັນກັບວັດລາວ ແລະກະວັດໄທ ປະມານນີ້. ອັນນີ້ກໍຊິເປັນກຸຕິຂອງຄູບາເພິ່ນຢູ່ ກະຊິມີຄູບາມາຈາກຫຼາຍໆວັດມາຮ່ວມເນາະ ປະມານນີ້. ສະບາຍດີຂ້ານ້ອຍ. ສະບາຍດີ. ອັນນັ້ນອາຈານອິນເນາະ. ສະບາຍດີ ສະບາຍດີ. ມານອນພີ້ບໍ່ຂ້ານ້ອຍ? ບໍ່ ຊິເມືອດຽວນີ້. ອໍ ຊິເມືອແລ້ວບໍ່? ມື້ອື່ນຕອນເຊົ້າຊິມາ. ໂດຍ ຂ້ານ້ອຍກໍຫາກໍມາ. ແມ່ນບໍ່? ເຫັນຢູ່ໃນເຟສບຸກຢູ່. ໄປບໍ່ ມາແຕ່ລາວໄດ້ເດືອນປາຍແລ້ວ. ເດືອນປາຍແລ້ວ. ອັນນີ້ລະມາໄປຖ່າຍຢູ່ວັດຂະແມແດ່ ແລ້ວກໍໄປວັດ ແລ້ວກໍໄປວັດໄທແດ່. ວັດໄທແດ່. ແລ້ວກໍມານີ້. ໂອເຄ ດີແລ້ວ. ໂດຍ. ໂຊກດີພໍ່. ໂດຍ ໂດຍ ໂດຍ. ຢູ່ດີມີແຮງ. ຢູ່ດີມີແຮງຂ້ານ້ອຍ. Happy New Year. ໂດຍ. ອັນນີ້ນະເປັນຄູບາວັດພະມ້າເດີ ເດີ. ໄທໃຫຍ່. ໄທໃຫຍ່ລະ ກະເພິ່ນຊື່ອາຈານອິນເນາະ. ອາຈານອິນ. ຢ່າ ເພິ່ນກໍມີວັດເພິ່ນເອງແລ້ວ ດຽວນີ້ ແຕ່ວ່າດຽວນີ້ ແຕ່ກີ້ເພິ່ນຢູ່ວັດນີ້ເນາະ. ດຽວນີ້ເພິ່ນຍ້າຍມີວັດເພິ່ນເອງແລ້ວ. ກໍໄປໆມາໆລະ ຢູ່ໃກ້ກັນ ຢູ່ໃກ້ກັນເນາະ. ໃກ້ໆ 2 ນາທີ. ໂດຍ 2 ນາທີ. ໂອເຄບໍ່? ໂດຍ ຂ້ານ້ອຍເດີ ພໍ້ກັນມື້ອື່ນ. ໂອເຄ. ໂດຍ ເນາະ ເພິ່ນກໍເປັນອາຈານວັດໄທໃຫຍ່ ຫຼືວ່າວັດພະມ້າ ເພິ່ນກໍໄດ້ມາຮ່ວມເນາະ. ຄືວ່າໄປຮອດໃສລະບຸນີ້ ເພິ່ນກຳລັງຫ້າງຫານີ້ເດ້. ກໍມີອາຈານສົມພົງເນາະ ອາຈານສົມພົງກໍເຮັດວຽກໜັກ ເຮັດວຽກໜັກ. ກໍຄືເວົ້າແລ້ວເນາະ ກໍມີສາມວັດ ສາມວັດເພິ່ນຊິພ້ອມກັນເນາະ. ກັບວັດພຸດທະສາມັກຄີໂຕນີ້ນະ ເປັນວັດໃຫຍ່ຂອງປະເທດ ຂອງເມືອງລາວ ຂອງລາວຢູ່ຮູສຕັນ ແລ້ວກໍວັດໄທ ວັດໄທຫັ້ນກໍວັດໃຫຍ່ ເປັນວັດພຸດທະວາດເນາະ. ຂ້າພະເຈົ້າໄປຖ່າຍທຳລະ ທ່ານເບິ່ງຄືນໄດ້. ແລ້ວກໍວັດຂະເໝນເນາະ ຂ້າພະເຈົ້າຈຳຊື່ບໍ່ໄດ້ ກໍປະມານເນາະ. ອັນນີ້ກໍເປັນການກຽມ ການກຽມກັນເນາະ. ອັນນີ້ກໍເປັນຮູບສາລາໃຫຍ່ ເພາະວ່າຢູ່ລາວນີ້ຊິມີ why I say that ເພາະວ່າຢູ່ວັດລາວຢູ່ເມືອງຊັນນີ້ ເຂົາເຈົ້າຊິມີສາລາກັບມີສິມເລີຍເນາະ ບໍ່ໄດ້ຢູ່ນຳກັນ. ກໍປີນີ້ເພິ່ນກໍເອຕ່າງເນາະ ເອຕ່າງ ສຳລັບ Happy New Year 2025 ວັດພຸດທະສາມັກຄີລາວ ເນຍ ປະມານນີ້. ແລ້ວເພິ່ນກໍຊິມີຮົ້ວອ້ອມເນາະ ເພິ່ນຊິມີຮົ້ວອ້ອມ ເພາະວ່າວັດນີ້ເພິ່ນ ມື້ອື່ນເພິ່ນກໍເກັບເງິນເນາະ ເກັບເງິນຜູ້ໜຶ່ງ 15 ໂດລາ. ຢ່າ ເພາະພຣຸ່ງນີ້ນະ ທີ່ວັດລາວ ເຂົາຈະເກັບຄ່າຜ່ານປະຕູ 15 ໂດລາຕໍ່ຄົນ. ຢ່າ ກໍຜົມຢູ່ທີ່ວັດລາວພຸດທະສາມັກຄີ ທີ່ເປັນວັດໃຫຍ່ໃນເມືອງຮູສຕັນ ເທັກຊັສ ເຂົາຈະສະເຫຼີມສະຫຼອງປີໃໝ່ພ້ອມກັບວັດໄທ ແລະ ກໍວັດຂະແມນະ. ແຕ່ເຂົາໄດ້ປະກາດອອກໄປແລ້ວວ່າວັດລາວທີ່ 11 12 13 ແລະ ວັດຂະແມ ແລະ ວັດໄທພຽງແຄ່ 12 13 ນະ. Yeah, I'm here at ໂດຍ Yeah, I'm here at ວັດພຸດທະສາມັກຄີລາວ at Houston, Texas, where I live for over 40 years. So today they preparing to celebrate the New Year for the Laos New Year tomorrow. Yeah, but today is also they celebrate, but just not much. Yeah, because they already announced in Lao New Year, in between Lao, Thai, Khmer New Year, they do same day, but only Lao here one day, as today, Friday, 11, yeah, April 11, and they will have tomorrow to do the ceremony, and then at night they have like Miss Special competition, yeah, and then Sunday they have the parades, yeah. These are for the Hmong, yeah. They call, they say, wishing place, yeah. You can come here tomorrow and then let the Hmong wishing you, yeah. Okay. They call wishing place in Laos New Year, yeah. Yeah, I will speak a little bit, only English, Laos and Thailand. I cannot speak Cambodia. ກໍປະມານນີ້ພີ່ນ້ອງເນາະ. ອັນນີ້ກໍເປັນວັດໃຫຍ່ຢູ່ເມືອງຮູສຕັນເນາະ. ອັນນີ້ກໍເປັນທາດຂອງຍາທ່ານທອງໃສ ວິນຍານວັນນະໂລ ເພິ່ນເປັນໄທບ້ານຫ້ອມ ທີ່ວ່າເພິ່ນເລີ່ມສ້າງວັດນີ້ເນາະ. ອັນນີ້ທາດຂອງຍາຄູທອງໃສ ວິນຍານວັນນະໂລ ທີ່ເປັນຄົນທີ່ເປັນພະທີ່ເລີ່ມສ້າງວັດພຸດທະສາມັກຄີ ແຕ່ຕັ້ງຕົ້ນເລີຍຄັບ 1988 ຄັບ ປະມານນີ້. ວັດນີ້ຜົມກໍຊ່ວຍສ້າງເໝືອນກັນນະ ແຕ່ 1988 ດຽວນີ້ຜົມກໍຢຸດແລ້ວ ກໍເຖົ້າແລ້ວກໍຢຸດພັກ ທຳມາຫາກິນ ໄມ່ທຳມາຫາກິນ ໄປໃຊ້ຊີວິດຊ່ວງເຖົ້ານະ. ກໍມີຜູ້ຄົນເລັກນ້ອຍ ເພາະວ່າເຂົາໄດ້ປະກາດໄປແລ້ວວ່າເຂົາຈະທຳວັນທີ 11 12 13 ດຽວນີ້ເຂົາກໍໄດ້ຄົບງານໄປແລ້ວ ແຕ່ວັດໄທແລະວັດຂະເໝນຈະໄມ່ມີອະໄລວັນນີ້ນະ ຄືນນີ້ ແຕ່ວັດລາວກໍມີ ກໍຄົບງານໄປແລ້ວ ແຕ່ຄົນຈະໄມ່ເຍີະ. ດຽວນີ້ກໍມີຄົນມາຕັ້ງຮ້ານຄ້າແລ້ວ. ໂອ້ຍ ມາມື້ໃດເນາະ? ມາດົນແລ້ວ ໄດ້ເດືອນໜຶ່ງແລ້ວ. ຄົນງຽບ. ອັນນີ້ກໍແມ່ນຮ້ານບໍ່ແກ້ວເຈຍລະໄນອັນຍະມະນີ. ອັນນີ້ມາແຕ່ຫ້ວຍຊາຍພຸ້ນນະ. ວ້າວ ອັນນີ້ບໍ່ເຄີຍເຫັນຈັກເທື່ອເນາະ ຫາກໍມາບໍ່? ມາປີແລກເນາະ. ໂອເຄ ສຳພາດເລີຍ. ໂອເຄ ອັນນີ້ເປັນຊ່ອງແຕ່ວ່ານະ ຄົນຢູ່ຊັນລັດເທັກຊັສເດີ ກໍຢູ່ນີ້ລະ ຢູ່ນີ້ 40 ກວ່າປີແລ້ວ. ອັນນີ້ແມ່ນ ອະນຸຍາດເນາະ ຊື່ຫຍັງເນາະ? ໂດຍ ຂ້ານ້ອຍຊື່ນົງລັກ. ນ້ອງລັກ. ເຈົ້າ ອັນນັ້ນແມ່ວອນ ອີ່ແມ່. ວ້າວ ອີ່ແມ່ ມານຳກັນສອງຄົນ ມາແຕ່ເມືອງລາວພຸ້ນ. ໂດຍ ມາແຕ່ເມືອງລາວ. ວ້າວ ມາຂາຍເຄື່ອງໂດຍສະເພາະ ມາອຸດໜູນຊ່ອຍເດີ. ເຂົ້າໃຈຢູ່ ເພາະວ່າຫຼາຍໆຄົນກໍມາຂາຍຢູ່ນີ້ເນາະ. ອັນນີ້ພີ່ນ້ອງເດີ. ແຕ່ຂອງເຮົາເປັນໂຮງງານເລີຍ ເຮົາຜະລິດເອງເລີຍ. ໂອເຄ ເອົາ ແລ້ວພອຍນີ້ເປັນພອຍແທ້ທຳມະຊາດເລີຍ ແລ້ວລາຄາເປັນລາຄາໂຮງງານ. ໂອເຄ ຖືວ່າຄັນຊື້ໄດ້ຂອງດີລາຄາຖືກແນ່ນອນ. ໂອເຄ ໂດຍ ມາຊ່ວຍອຸດໜູນແດ່. ໂອເຄ ຄັນຜູ້ໃດຢູ່ບໍ່ແກ້ວ ເຂົາເຈົ້າຈະຮູ້ວ່າຢູ່ບໍ່ແກ້ວມັນມີພອຍ. ໂອເຄ ອັນນີ້ເປັນພອຍອໍຣິຈິນຂອງບໍ່ແກ້ວແທ້ໆເລີຍ. ໂອເຄ ໂດຍ ດຽວນີ້ເພິ່ນກໍປະກາດໄປເລີຍພີ່ນ້ອງເດີ. ຂ້າພະເຈົ້າກໍຢູ່ຮູສຕັນນີ້ໄດ້ 40 ກວ່າປີແລ້ວ ກໍຫາກໍກັບມາຈາກເມືອງລາວໄດ້ເດືອນປາຍ. ໂດຍ ບັດນີ້ຮ້ານນີ້ເປັນຮ້ານໃໝ່ທີ່ວ່າມາຂາຍເຄື່ອງຢູ່ນີ້ ເພິ່ນເອີ້ນວ່າຮ້ານບໍ່ແກ້ວເຈລະໄນອັນຍະມະນີລາວ ບໍ່ແກ້ວເຈມລາວ ຢາ ແປວ່າເພິ່ນເປັນບໍລິສັດເພິ່ນຢູ່ລາວເລີຍ. ແຕ່ວ່າຖ້າຜະລິດ ຜະລິດເອງ ຖ້າວ່າທ່ານຢາກສັ່ງມາຂາຍ ຊື້ກັບເຂົາເຈົ້າໄດ້ເນາະ. ແມ່ນ ອໍເດີໄດ້ ອໍເດີໄດ້ ໝາຍຄວາມວ່າເຄື່ອງໃນນີ້ແມ່ນຜະລິດໃນໂຮງງານໝົດ. ວ້າວ ອັນນີ້ເປັນ Proud of Laos. ຂອງຄົນລາວ. Yeah, proud of Laos. Proud of Laos product. Wow. Can you believe it? This seller, this store is came from Laos just 2 days ago. They have the company. Yeah. They have company in Laos. Yeah. They call ບໍ່ແກ້ວເຈລະໄນອັນຍະມະນີ like jewelry. Yeah. They do all kind of jewelry here, like a ring, like a necklace, everything. They just came from Laos. ວ້າວ ກະບໍ່ໄດ້ກັບງ່າຍເນາະ ກັບແລ້ວປີໃໝ່ພຸ້ນລະເນາະ. ເຈົ້າ ແລ້ວປີໃໝ່ ແລ້ວປີໃໝ່ ເພາະວ່າປີໃໝ່ຢູ່ອາເມລິການີ້ຮອດເດືອນ 7 ເດືອນ 8 ພຸ້ນເດ້. ເດືອນ 6 ກັບ ເດືອນ 6 ກັບ. ໂອ້ ບໍ່ແລ້ວ ເພາະວ່າປີໃໝ່ລາວຮອດເດືອນ 8. ໂອ້ ກັບເລີຍ ຈອດໝົດແລ້ວ. ເພາະວ່າຫຼາຍຄົນມາຂາຍເຄື່ອງກໍຢູ່ເລີຍເນາະ. ບໍ່ຢູ່ ກໍຢູ່ເລີຍ. ເພາະວ່າເຮົາມີທຸລະກິດ ເຮົາມີທຸລະກິດ. ເຂົ້າໃຈ ເຂົ້າໃຈ ກໍ ໄປມາເອົາ ກໍດີ ດີ ປີໜ້າ ປີໜ້າມາອີກ. ເຂົ້າໃຈ. ອັນນີ້ເປັນບຸນແລກເດ້ເດີ ບຸນແລກຂອງເມືອງຮູສຕັນ. ແມ່ນ ກໍຊິໄປ ເສົາທິດໜ້າກໍຊິຢູ່ລຸຍເຊຍນາ ເປັນບຸນໃຫຍ່ທີ່ສຸດ ແລະຕໍ່ທິດຮືກໍຊິຢູ່ຊາກິນໍ ກໍເປັນໃຫຍ່ທີ່ສຸດອີກເນາະ ເນາະ. ໂອເຄ ໄປເຈີກັນຢູ່ພຸ້ນກໍໄດ້ ກໍບອກໃຫ້ຮູ້ນະ. ຂອບໃຈຫຼາຍເນາະ. ເດີພີ່ນ້ອງ ຊັ້ນລະ ຢ່າ ຊັ້ນລະ ໂຄສະນາໃຫ້ເລີຍລະ ຢ່າ ຜູ້ໃດມາກໍມາຊື້ຊ່ອຍເພິ່ນເດີ ຮ້ານບໍ່ແກ້ວເຈລະໄນອັນຍະມະນີ ເພາະວ່າເພິ່ນມີໂຮງງານເປັນຂອງຕົນເອງເລີຍຢູ່ປະເທດລາວເນາະ. ວ້າວ ຍິ້ມ ຍິ້ມ ວ້າວ ແລ້ວ ວ້າວ ກໍມີຫຼາຍຮ້ານແລ້ວເດີພີ່ນ້ອງເດີ ເພາະວ່າຄືຂ້າພະເຈົ້າໄດ້ເວົ້າໄປລະ ເອົາເມືອລະຫັ້ນ ກໍມີຫຼາຍຮ້ານແລ້ວ ເພາະວ່າຄືເວົ້າລະ ເພິ່ນເຂົາເຈົ້າກໍຄົບງານ ຄົບງານມື້ນີ້ເນາະ ເຂົາເຈົ້າຄົບງານມື້ນີ້ ກໍມີຫຼາຍຮ້ານຂຶ້ນມາແລ້ວເດ້ນີ້. ມື້ອື່ນ ມື້ອື່ນ ແຕ່ວ່າມື້ນີ້ຊື້ກໍໄດ້ ບໍ່ແມ່ນມື້ອື່ນດອກ ມື້ນີ້ຊື້ກໍໄດ້ ໃຜຢາກຊື້. ແຕ່ວ່າທຸກເຕັນນີ້ຕ້ອງໄດ້ຈ່າຍເງິນເດີພີ່ນ້ອງເດີ ຕ້ອງໄດ້ຈ່າຍເງິນ. ແຕ່ວ່າຂ້າພະເຈົ້າບໍ່ຮູ້ວ່າເພິ່ນເກັບເທົ່າໃດປີນີ້ເນາະ. Yeah, every tent, every tent you have to pay for. ອ້າວ ພໍ້ກັນອີກແລ້ວ ຄົນນິວຢອກນີ້ ນັ້ນ ອັນນີ້ຮ້ານນິວຢອກນີ້ນະ ປີນີ້ມາພໍ້ກັນຢູ່ນີ້ເນາະ. ມາແຕ່ນິວຢອກນີ້ ອັນນີ້ຮ້ານມາແຕ່ນິວຢອກເດີ ເຄີຍພໍ້ກັນບຸນປີໃໝ່ປີແລ້ວນີ້ເນາະ ປີ 2024 ພໍ້ກັນທົ່ວອາເມລິກາ. ກະບ້ານເຈົ້າຂອງເດ້ ນີ້ບ້ານເຈົ້າຂອງ ບ້ານເຈົ້າຂອງນີ້ນະ. ວ້າວ ອັນນີ້ຮ້ານເພິ່ນມາແຕ່ນິວຢອກເດີພີ່ນ້ອງເດີ ເພິ່ນກະເຮັດຂາຍເຄື່ອງທຸກປີນີ້ນະ ທຸກປີ. ວ້າວ exciting ແລ້ວບັດນີ້ນະ. Yeah, the people over here, I know them because they travel in Laos New Year period. Yeah, and they were selling something. Yeah. The tiger in the back of the boat? Oh, wait. ສະບາຍດີ ສະບາຍດີ. No, that's just the ສະບາຍດີ ຈັ່ງໃດວ່າບໍ່ສະບາຍດີ? ສະບາຍດີ ສະບາຍດີ. ເອົ້າ ຄືວ່າຍັງຢູ່ເມືອງລາວຢູ່? ມາໄດ້ເດືອນປາຍ. ໂອ້ ມາໄດ້ເດືອນປາຍ. ມາໄດ້ເດືອນປາຍແລ້ວ. ໂອເຄເດີ ພໍ້ກັນເດີ ບໍ່ເປັນຫຍັງດອກ ບ້ານເຈົ້າຂອງເອງ. ສະບາຍດີ. ອັນນີ້ບໍ່ເຫັນຈັກເທື່ອນີ້ ມາແຕ່ລັດນ້ອຍໆເນາະ ຈໍເຈຍ ບໍ່ແມ່ນຜູ້ຂ້ອຍພໍ້ຫັ້ນບໍ່? ບໍ່ແມ່ນບັດນີ້ ແມ່ນຕົວະ ກໍຜູ້ດຽວກັນນັ້ນຕົວະ. ມາແຕ່ແອັດແລນຕາ ຈໍເຈຍ. ພໍ້ຢູ່ໃສ? ພໍ້ຢູ່ຫຼາຍໆບ່ອນເນາະ ຊັກກິນໍ ໂອຄລາໂຮມາ. ກໍແມ່ນຕົວະ. ເຈົ້າຄົນຊຽງຂວາງຕົວະບໍ? ໂອ້ຍ ຕູ້ນັ້ນກໍ ໂອ້ຍ ລາວບໍ່ປາກ ຫຼຽວໜ້າມັນຢູ່ດູ. ຫຼຽວໜ້າມາພີ້ເລີຍເນາະ. ລືມເລີຍຫັ້ນນະ. ກໍຜູ້ດຽວນີ້ລະ. ໂອ້ຍ ບໍ່ ບໍ່ໄປ. ອັນນີ້ກໍຄົນໄທບ້ານເຮົາ ພີ່ນ້ອງໄທຫາດຊາຍຟອງເດີ ພີ່ນ້ອງເດີ ນີ້ເດີ. ໄທຖິ່ນເພຍນີ້. ກໍຖິ່ນເພຍກໍຫາດຊາຍຟອງ ຕົວເມືອງຫາດຊາຍຟອງ ຕົວເປັນຫຍັງຊັ້ນນະ? ຊາຍຟອງ ບໍ່ແມ່ນຫາດຊາຍຟອງ. ເມືອງຫາດຊາຍຟອງ ບ້ານຖິ່ນເພຍ. ພາສາແນວລາວ. ເມືອງຫາດຊາຍຟອງ ຂ້ອຍບໍ່ໄດ້ວ່າບ້ານຫາດຊາຍຟອງເດ້ນີ້. ຊາຍຟອງ. ເອົາເດີ ຫາກໍມາແຕ່ເມືອງລາວເດືອນປາຍ ກໍເລີຍມາຫຼິ້ນບຸນປີໃໝ່ຢູ່ນີ້ ປີກາຍກໍຫຼິ້ນຢູ່ນີ້ລະ. ເອົາເລາະກ່ອນ. ພໍ່ລິນ ພໍ່ນາລີແລ້ວບໍ? ເຂົາເຈົ້າກໍເລີ່ມຕັ້ງຮ້ານລະ ເລີ່ມຕັ້ງຮ້ານລະ ເພາະວ່າຄືຂ້າພະເຈົ້າເວົ້າໄປລະ. ມາແລ້ວເດ້ນີ້ ນ້ອງສາວ. ສະບາຍດີອ້າຍ. ສະບາຍດີ. ໂອ້ ໃຫ້ກອດແດ່. ໂຊກດີປີໃໝ່. ໃຄລະບໍ່ ຄັນໃຫ້ກອດ ບາງຄົນກອດບໍ່ໄດ້ເດ້. ເປັນຫຍັງ? ບາງຄົນເປັນງູກໍຍັງຄຽດຢູ່. ເອີຍ ກອດໂລດ ກອດໂລດ ບໍ່ເປັນຫຍັງ ບໍ່ປ່ອຍໄດ້ຊິກິນດອກ. ແມ່ນ. ຮັກແພງເນາະອ້າຍເນາະ. ເຈົ້າ ເຈົ້າ ບໍ່ເປັນຫຍັງ ເປັນຫຍັງ. ກໍໄດ້ມາ ກໍມີ ຂ້າພະເຈົ້າກໍມີຄົນຮັກແພງຫຼາຍ. The most people know me. Yeah. ທຸກຄົນຈະຮູ້ຈັກຜົມນະ ເພາະວ່າຜົມເຄີຍສ້າງວັດ ແລ້ວກໍເປັນຄົນທີ່ມີຊື່ສຽງໃນວົງການຂອງລາວ ໃນວັດລາວນີ້ນະ. ນັ້ນກໍຈະເປັນສິມ ຈະມືດໄປໜ້ອຍນະ. ແລ້ວເຂົາຈະມີຮົ້ວກັ້ນ ເພາະວ່າເຂົາຈະເກັບເງິນ tomorrow ເຂົາເກັບເງິນ ແລ້ວເຂົາຈະມີຄ້ອນ ສັນຍະລັກແຄນນະ. ແຄນລາວກໍເປັນ you know ເປັນ World Heritage ນະ. ແຄນລາວກໍເປັນເນາະ ແຄນລາວເຮົານີ້ກໍເປັນຊັບສົມບັດຂອງຊາດແລ້ວເນາະ ເພາະວ່າປີກາຍນີ້ຢູ່ບຸນທາດຫຼວງເນາະ ເພິ່ນກໍປະກາດໄປແລ້ວ. ອັນນີ້ກໍເປັນສະນ້ຳທີ່ກາງນ້ຳ ແຕ່ວ່າປີນີ້ເພິ່ນບໍ່ໄດ້ເອ້ໄຟຫຼາຍ ບໍ່ຮູ້ວ່າເປັນຫຍັງ. This is the pond. Yeah, pond. Yeah, like I said, it's different from the Cambodia and Thai temple. 'Cause Thai temple, they only pray planning. Yeah. And Cambodia as well. Yeah. But in Laos, they only announce we do 3 days, 3 nights. That's why today is Friday. ອັນນີ້ກໍບໍ່ໄດ້ເຂົ້າໃນເນາະ ຮ້ານຢູ່ໃນເຕັມເນາະ ເຕັມບໍ່ຢູ່ໃນອະ? ຮະ? ໂຊກດີເພິ່ນໃຫ້ຢູ່ແຖວນີ້. ໂອ້ ມັນຂາຍເຄື່ອງເນາະ. ມັນເອົາເຂົ້າໄປ ມັນຖືກ. ໂອເຄ ກໍມີຮ້ານໃໝ່ມາແລ້ວ ມາແຕ່ລາວ ບ້ານ ຮ້ານຫ້ວຍຊາຍ ກໍໄດ້ສຳພາດໄປແລ້ວ. ເພິ່ນຢູ່ບ້ານໃດອັນນັ້ນ? ຢູ່ຫ້ວຍຊາຍເລີຍ ບໍ່ແກ້ວເລີຍ. ໂອ້ ເພາະເພິ່ນມີຮ້ານຫັ້ນນະ ເພິ່ນມີບໍລິສັດເຮັດແກ້ວ ເຮັດເຄື່ອງທີ່ເຈຍລະໄນເລີຍ ແຕ່ວ່າຄົນລາວທີ່ມີບໍລິສັດເນາະ ແລ້ວກໍເພິ່ນຊິມາທົດລອງ. ອໍ ເປັນຈັ່ງໃດ? ໂອເຄ ພໍ້ກັນ ໄປໆ ມາໆ ເປັນໃດລະ? ບໍ່ເປັນຫຍັງດອກ ວ່າຍັງຢູ່ເມືອງລາວຢູ່. ໄປເລື້ອຍໆ ໄປມາ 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 ໃຫ້ມັນມີຄວາມສຸກບັນເທົາເນາະ. ກໍເຮັດໄປຊັ້ນແຫຼະ. ກໍແມ່ນ ກໍເຂົາເຈົ້າເອີ້ນວ່າໃຊ້ຊີວິດເປັນປະໂຫຍດ. ຊັ້ນແຫຼະ. ອັນນີ້ຖືວ່າເປັນຮ້ານຂອງນ້ອງສາວ ຫຼື ຫຼານສາວເດີພີ່ນ້ອງເດີ ມາແຕ່ນິວຢອກ ຄົນຫາດຊາຍຟອງ ຄົນບ້ານຫາດຊາຍຟອງເນາະ ກໍເພິ່ນໄດ້ພໍ້ຂ້າພະເຈົ້າຢູ່ບຸນ New Year ຢູ່ຫຼາຍໆ ລັດເນາະ ໂອກລາໂຮມາ ມີຫຼາຍໆນະ ໂອກລາໂຮມາແດ່ ແລ້ວກໍຟອດເວີດແດ່ເນາະ ເທນເນຊີແດ່ ຫຼາຍໆ ໝ່ອງ ປະມານນີ້. ກໍຊິເຂົ້າໄປໃນກ່ອນ ເຂົ້າໄປໃນໜຶ່ງກ່ອນ. ເປັນຫຍັງດອກ ເຄີຍຢູ່ວັດນີ້ດົນຢູ່ ເຄີຍສ້າງພຸ້ນລະ ແຕ່ 1988 ດຽວນີ້ກໍມາເບິ່ງເຂົາເຈົ້າຊ້ອມເນາະ ເຂົາເຈົ້າກໍມີການພົບງານກັນ. ຢ່າ ເຫັນບໍ່ ເຂົາເຈົ້າຊິແຈ້ງແຍກຢູ່ວັດນີ້ນະ ເຂົາເຈົ້າວ່າສູນກາງຊຸມຊົນລາວເນາະ Lao Community Center. Yeah, everything like entertainment they will do over here, separate from the temple area. Yeah, they different. Yeah. I walk in little bit. ກໍມີຄົນຢູ່ໜ້ອຍໜຶ່ງເນາະ ກໍມີຄົນໜ້ອຍໜຶ່ງ. ອັນນີ້ກໍເບິ່ງແລ້ວກໍ ຮ້ານນີ້ມາແຕ່ໃສເນາະ ຮ້ານນີ້ເນາະ? ໂມບິວ ອາລາບາມາ. ນັ້ນ ປີກາຍນີ້ກໍມາບໍ່? ໂອ້ ປີກາຍນີ້ກໍມາ ກໍຍັງມັກຢູ່ເນາະ ກໍຍັງຄັກຢູ່ເນາະ. ໂອເຄ ເດີພີ່ນ້ອງເດີ ນີ້ກໍຮ້ານມາຈາກໂມບິວ ອາລາບາມາ. ເພາະວ່າບຸນຢູ່ລັດເທັກຊັສນີ້ກໍມີສາມເມືອງໃຫຍ່ເນາະ ກໍມີລັດຊາກິນໍເນາະ ເມືອງຊາກິນໍກໍໃຫຍ່ ຮູສຕັນກໍໃຫຍ່ເນາະ ກະລຸຍເຊນາກໍໃຫຍ່ເນາະ ແລ້ວກະເທນເນຊີເນາະ ກະປະມານນີ້. ຂອບໃຈເດີ ຂາຍດີເດີ. ອັນນີ້ກໍຢູ່ນີ້ໄດ້ 40 ກວ່າປີແລ້ວລະ. ອັນນີ້ກໍເພິ່ນກໍເປັນຮ້ານຂາຍເຄື່ອງ ເຊຍບອຍ. ອັນນີ້ກໍເປັນຮ້ານເກົ່າ ຮ້ານເກົ່າທີ່ວ່າເພິ່ນເຄີຍເປັນຮ້ານສະເຕດເກົ່າເນາະ The Old State ເພິ່ນສ້າງມາແຕ່ດົນແລ້ວ ດຽວເພິ່ນໄປເປັນເຮັດຮ້ານໃໝ່ແລ້ວເນາະ. ຄົນກໍມີຢູ່ເດ້ພີ່ນ້ອງນີ້ ແມ່ນບໍ່ມີເດ້ນີ້ເນາະ ແຕ່ເພິ່ນຍັງຄົບງານກັນ. ມື້ນີ້ຊິຫຼາຍຄົນນະ ດຽວນີ້ເຂົາເຈົ້າກໍ exciting ແລ້ວເນາະ exciting ແລ້ວ. ຮ້ານນີ້ໃຫຍ່ສຸດປີໃນຮ້ານນີ້ ບ້ານໄທ ບ້ານໄທບາຍສີລົມນີ້ເນາະ ໃຫຍ່ສຸດປີ. ຫວັດດີຄັບ ມາອີກນະ ປີນີ້ນະ ກັບມາອີກນະເນາະ. ປີກາຍກໍເຫັນ ປີກາຍກໍເຫັນ. ແຕ່ວັດໄທໄມ່ໄປຂາຍເຫຼີ? ໄມ່ໄປວັດໄທເຫຼີ? ວັດລາວດີກວ່າ. ເອີ ວັດລາວດີກວ່າ ວັດລາວດີກວ່າ ເພາະວ່າຄົນລາວນີ້ ພໍຢູ່ວັດລາວນີ້ຄົນມາຫຼາຍ ແຕ່ວັດໄທເຂົາເຈົ້າຍັງບໍ່ເລີ່ມເທື່ອ ເພາະວ່າວັດໄທເຂົາເຈົ້າຊິເລີ່ມມື້ອື່ນເນາະ ວັດພຸດທະວາດ ເລີ່ມວັນພຸດນີ້. ດຽວນີ້ກໍລູກຫຼານ ກໍເລີ່ມງານກັນແລ້ວ. ວ້າວ ເລີ່ມແຕ່ເວັນເນາະ. ເສຍທີເຂົາບໍ່ຂາຍເບຍເທື່ອເນາະ. ທີ່ນີ້ບໍລິການເຄື່ອງດື່ມ ແຕ່ວ່າເຂົາເຈົ້າບໍ່ຂາຍມື້ນີ້ ແຕ່ວ່າຢູ່ໂຕະອາຫານມີບ່ອນຂາຍຢູ່. ອັນນີ້ເຂົາເຈົ້າກໍກຳລັງຊ້ອມ ຫຼືວ່າຫ້າງຫາ ກໍມ່ວນກັນໄປເລີຍເນາະ. Happy Lao New Year 2025. ເພາະວ່າເຂົາເຈົ້າຄົບງານ ເຂົາເຈົ້າຄົບງານກັນມື້ນີ້ ແຕ່ວ່າຄົນບໍ່ຫຼາຍ ແຕ່ວ່າເຂົາເຈົ້າໄດ້ປະກາດໄປແລ້ວ ເຂົາເຈົ້າຄົບງານເນາະ. Introducing Domino's first ever stuffed crust pizza. ເຂົາເຈົ້າ just preparing or practice for tomorrow. Yeah. ເຂົາຈະກຽມພ້ອມນະ ເພາະວ່າເພິ່ນບອກ ໄດ້ພູດໄປແລ້ວ ເຂົາຈະສະຫຼອງວັນນີ້ວັນທີ 11 12 13 ນະ 11 ພรุ่ງນີ້ກໍ 12 ມະຮືນກໍ 13. ຄົນໜ້າໃໝ່ຫຼາຍ ຄົນໜ້າໃໝ່ຫຼາຍ. ອັນນີ້ກໍ ອໍ ອັນນີ້ມີຮ້ານຂາຍເຫຼົ້າພິເສດ. ອັນນີ້ກໍຂາຍເບຍຂາຍເຫຼົ້າເນາະ. ໝາຍຄວາມວ່ານີ້ ມີຂາຍເບຍເນາະ ຢູ່ຮ້ານນີ້ເນາະ. ມັນ ເຂົາບໍ່ຂາຍທີ່ມື້ນີ້ ສະເພາະມື້ດຽວ. ເອີ ຂາຍມື້ດຽວຊື່. ໂອເຄ ມື້ດຽວ ເພາະວ່ານາຍໜ້າ ເຮົາ ເຮົາບໍ່ໄດ້ເວົ້າຫຍັງ ເຮົາເວົ້າຊື່. ມັນບໍ່ເປັນ ເອີ ມັນບໍ່ເປັນຫຍັງ ເພາະວ່ານາຍໜ້າລາວບອກ ລາວບໍ່ຂາຍມື້ນີ້ນະ. ວ່າອັນນີ້ແມ່ນຮ້ານອັນນ່າ ເຮົາກໍຊື້ມາກິນຊື່ໆນະ ກໍຈັ່ງມາ ຮ້ານດຶກດຳບັນນີ້ເດີ ຮ້ານອັນນ່າ ແມ່ນກໍເອີ້ນຮ້ານ ຮ້ານລາວວຽງຈັນເຮົານີ້. ບໍ່ແມ່ນອັນນ່າ ເຂົາເອີ້ນຫຍັງເນາະ ແມ່ຄ້າເຈົ້າເກົ່າບໍ? ເຈົ້າເກົ່າ. ເອີ ແມ່ຄ້າເຈົ້າເກົ່າເດີ ຮ້ານນີ້ເດີ ເກົ່າດັ້ງເດີມ ບໍ່ໜີໄປໃສ ນຳພາໂດຍປ້າໃຫຍ່. ສະບາຍດີ. ໂອ້ ເຮືອສັດເລີຍ ເຮືອສັດເລີຍ. ຮ້ານນີ້ລະ busy ຮ້ານນີ້ນະ ປີໃດປີນັ້ນ ໄດ້ເງິນເປັນປີລະແສນພຸ້ນລະ ຮ້ານນີ້ນະ. ໂຊກດີ ໂຊກດີ. ອັນນີ້ຮ້ານຫຍັງກໍບໍ່ຮູ້ ເພາະວ່າໜ້າໃໝ່ມາເລື້ອຍເນາະ. ວ່າທາງຫຼັງມັນຊິເປັນສະເດີພີ່ນ້ອງເດີ ເປັນສະ ແລ້ວກໍມີເປັນບ່ອນນັ່ງ ເປັນບ່ອນນັ່ງ ປະມານນີ້. ວ້າວ ກໍມ່ວນຊື່ນໄປເລັກນ້ອຍແລ້ວເນາະ. ສະບາຍດີ. ໂອ້ ຜູ້ນີ້ຈື່ຢູ່ ປີກາຍກໍຈື່ ປີກາຍແລ້ວກໍຈື່ຢູ່ ກໍມາແລ້ວປີກາຍເນາະ. ສະບາຍ. ທາງກິນນີ້ກະ ເພາະວ່າເຂົາເຈົ້າເກັບເງິນພີ່ນ້ອງ ຄ້າຂາຍນີ້ ປີກາຍໄດ້ຂ້າພະເຈົ້າໄດ້ຍິນວ່າໂຕລະພັນປາຍເນາະ ກະຖືກກວ່າລຸຍຊານາຢູ່ເນາະ ບໍ່ແມ່ນ ຖືກກວ່າຊາກິນໍຢູ່ເນາະ. ແຕ່ວ່າປີນີ້ໜ້າໃໝ່ຫຼາຍ. ເພງລິຂະສິດ. ອ້າວ ປີນີ້ມາຂາຍເຄື່ອງເນາະ. ວ້າວ ປ່ຽນແປງເນາະ ປ່ຽນແປງ. ອັນນີ້ຮ້ານເກົ່າຢູ່ແລ້ວນີ້ນະ. ອັນນີ້ກໍຮ້ານບ້ານຫ້ອມນະ ຮ້ານບ້ານຫ້ອມ ແຕ່ໃດແລ້ວຮ້ານນີ້ນະ. ຮ້ານບ້ານຫ້ອມບໍ່ພີ່ນ້ອງເດີ ນີ້ຮ້ານບ້ານຫ້ອມ ເພິ່ນກໍທ່ອງທ່ຽວຂາຍທົ່ວສະຫະລັດອາເມລິກາເນາະ ບຸນປີໃໝ່ລາວ ຊື່ຮ້ານບ້ານຫ້ອມ. ກໍເປັນບ້ານເຈົ້າຂອງນີ້ລະ ເຈົ້າຂອງກໍລູກບ້ານຫ້ອມຄືກັນ. ສະບາຍດີ. ອັນນີ້ກໍຄົນບ້ານຫ້ອມ. ຫຼາຍສິ່ງຫຼາຍຢ່າງປ່ຽນແປງ ຄົນບໍ່ເຄີຍຂາຍກໍມາຂາຍ ເຄີຍຂາຍເນາະ ກະຊິມ່ວນຢູ່ ແຕ່ວ່າປີນີ້ຂາດໄຟໜ້ອຍໜຶ່ງ ຂາດໄຟໜ້ອຍໜຶ່ງ. ອັນນີ້ກະປີ້ງໄກ່ ອັນນີ້ກໍແມ່ຄ້າເຈົ້າເກົ່າອີກ ເພິ່ນກໍທ່ອງທ່ຽວຂາຍປີໃໝ່ເລີຍນີ້ກໍໄດ້. ສະບາຍດີປີໃໝ່. ເພິ່ນກໍມີນ້ຳອ້ອຍເນາະ. ມື້ນີ້ແມ່ນຂາຍດີລະນີ້ ຂາຍດີ. ມີປີ້ງໄກ່ເນາະ ມີ ສ່ວນຫຼາຍໄກ່. ໂອເຄ ໄຟຢາກຂາດເດ້ເນາະ. ສະບາຍດີ. ອັນນີ້ບ້ານໃສບ້ານນີ້? ໂອ້ ຮ້ານອອສຕາ. ໂອ້ ປີນີ້ມາຂາຍ ນ້ອງໂຢບໍ? ນ້ອງໂຢ ໂອເຄ. ຮ້ານອອສຕາມີນະ ປີນີ້ມາຂາຍເຄື່ອງແລ້ວ. ຂາຍເລີຍ ຂາຍເລີຍ ໄມ່ເປັນໄລ ໃຫ້ພີ່ນ້ອງທີ່ປະເທດໄທໄດ້ດູ. ມາອີກແລ້ວ. ອັນນີ້ກໍນ້ອງຊາຍຂາຍເຄື່ອງຢູ່ເລີຍເນຍ. ເຮັດເອັກເຊີໄຊຢູ່ເມືອງລາວ. ໄປໆມາໆ. ມາຈັກມື້? ໄດ້ເດືອນໜຶ່ງຢູ່ລະ. ໄດ້ເດືອນໜຶ່ງ. ໂອເຄ ກໍຫຼາຍຄົນຮູ້ຈັກຂ້າພະເຈົ້າ ຄືເວົ້າໄປລະເນາະ ເພາະວ່າຂ້າພະເຈົ້າກໍຢູ່ຮຸສຕັນນີ້ໄດ້ 40 ກວ່າປີແລ້ວເນາະ. Yeah, I live here for over 40 years. ຜົມຢູ່ທີ່ເມືອງຮຸສຕັນ ລັດເທັກຊັສນີ້ນະ ເກີນກວ່າ 40 ກວ່າປີແລ້ວ. ສະນັ້ນລະ ຄົນທຸກຄົນຮູ້ຜົມ. ເອົາ ຫຼາຍວຽກ. ສະບາຍດີ ນີ້ສະບາຍ. ອັນນັ້ນກໍນ້ອງຊາຍນ້ອງຮັກ ໄດ້ເດືອນໜຶ່ງນີ້ລະ. ຮະ? ບາງທີໝົດບຸນປີໃໝ່. ກໍຫຼາຍໆຄົນຮູ້ເນາະ ຫຼາຍໆຄົນຮູ້ຂ້າພະເຈົ້າ. ກໍປະມານນີ້ເດີພີ່ນ້ອງເດີ ກໍບໍ່ຫຼາຍຄົນ ກໍປະມານນີ້ລະ. ອັນນີ້ກໍຈະເປັນຮ້ານໃໝ່ອີກ ຈະເປັນຮ້ານໃໝ່ມາຂາຍເນາະ ແຕ່ວ່າກໍຄຶກຄື້ນກ່ອນຫຼາຍບ່ອນຢູ່. ເນາະ ກໍຄືເຄື່ອນກ່ອນ ຂ້າພະເຈົ້າເຮັດຄລິບໄປແລ້ວເນາະ ຄືວັດໄທ ແລ້ວກໍວັດຂະແມ ເຂົາເຈົ້າກໍຄືຫຼາຍຢູ່ເນາະ ກໍປະມານນີ້. ກໍຊິມີນັກຮ້ອງເດີ ມີນັກຮ້ອງມາຫຼາຍ ມາຈາກຫຼາຍບ້ານຫຼາຍເມືອງເນາະ ຕາມເບິ່ງນີ້. ນີ້ເຂົາເຈົ້າກຳລັງຊ້ອມເດີນ ຊ້ອມເດີນ. Yeah, they practice for the tomorrow Miss Lao New Year pageant competition. Yeah. They are practice now. At the same time, the people enjoy themselves. ກໍຄືເວົ້າໄປແລ້ວເນາະ ເຂົາເຈົ້າກໍພົມກັນໄປເລັກນ້ອຍ ເພາະວ່າເຂົາເຈົ້າໄດ້ປະກາດໄປແລ້ວວ່າວັນສຸກເສົາອາທິດເນາະ 11 12 13 ເຂົາເຈົ້າຈະເປັນປີໃໝ່ ແຕ່ເມືອງລາວກໍສະເຫຼີມກັນໄປແລ້ວລະ ສະຫຼອງກັນໄປແລ້ວ. ຄັນຢູ່ປະເທດລາວ ປະເທດໄທແມ່ນ 13 14 15 ເນາະ ກໍອີກສອງສາມມື້ ແຕ່ວ່າມື້ນີ້ເປັນທີ 11 ເຂົາເຈົ້າກໍສະເຫຼີມສະຫຼອງກັນໄປແລ້ວເນາະ. ກໍຂ້າພະເຈົ້າກໍຕ້ອງມາທຳຄລິບໃຫ້ພີ່ນ້ອງເຮົາເບິ່ງ ໄດ້ຮູ້ຈັກສະພາບການຂອງຢູ່ປະເທດສະຫະລັດອາເມລິກາເຮົາ ລະຫວ່າງປະເທດລາວ ໄທກັບຂະແມເນາະ ທີ່ວ່າເພິ່ນໄດ້ສະຫຼອງບຸນປີໃໝ່ນຳກັນເນາະ ປະມານນີ້. ກໍຂ້າພະເຈົ້າຊິຍ່າງອ້ອມໄປໜ້ອຍໜຶ່ງ ແຕ່ວ່າໄປທັກທາຍຄົນ. ສະບາຍດີ. ອັນນີ້ແມ່ນ ນາງເດືອນ ແສງເດືອນ ສິລະປິນດັງ ຈົນບໍ່ຈື່ນາງນີ້ກໍໄດ້ ຈົນບໍ່ຈື່. ໄປພໍ້ຢູ່ໂອກລາໂຮມາໄດ້ປີກາຍນີ້ ຢ່າ ພໍ້ຢູ່ໂອກລາໂຮມານຳ. ຟອດສະມິດຕິບໍ່? ໂອກລາໂຮມາກໍພໍ້ ບໍ່ ຟອດສະມິດ ອາກັນຊໍ ອາກັນຊໍ ໄປພໍ້ຢູ່ ປີໃໝ່ນີ້. ແມ່ນ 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 ມາຮ່ວມຕິປີນີ້ ນີ້ຫວາ? ເອີ ມາຮ້ອງເພງ ມາຮ້ອງເພງຕິ. ອັນນີ້ນັກຮ້ອງສຽງດັງຂອງປະເທດລາວ ລຳ ທຳມະດາເດີ ພີ່ນ້ອງເດີ ລຳ ແສງເດືອນເນາະ ແສງເດືອນ ຈັນທະວິໄສ. ບໍ່ ນີ້ກໍຍັງດັງ ຍັງດັງ ຍັງດັງ ແສງເດືອນ ວ້າວ ແສງເດືອນ ຈັນທະວິໄລ ເພິ່ນເປັນນັກຮ້ອງດັງຂອງປະເທດລາວ ເມື່ອກ່ອນເວລາເພິ່ນເປັນໜຸ່ມເນາະ ເວລາເປັນໜຸ່ມ. ວ້າວ ມີກິລາອີກເນາະ. ໂອເຄ ມາແຕ່ໃສລັດນີ້? ຢູ່ເທັກຊັສນີ້ລະ ມາແຕ່ດາລັສ. ໂອ້ ທີມດາລັສເນາະ. ທີມຮິວສຕັນ. ໂອເຄ ເຕະບານມື້ນີ້ເບິດແລ້ວ. ເບິດແລ້ວບໍ່? ໃຜຊະນະລະມື້ນີ້? ທີມຄະເນຕິ ຄັດ. ໂອ້ ຄະເນຕິຄັດຊະນະເນາະ. ວ້າວ ເອົາທີໜຶ່ງໄປເລີຍ. ໂອເຄ ກະຢູ່ຮິວສຕັນ ເຂົາເຈົ້າມີການແຂ່ງຂັນກິລາເດີພີ່ນ້ອງເດີ. Yeah, they have the like a soccer competition. ທີ່ຮິວສຕັນ they have ເຂົາມີການແຂ່ງຂັນກິລານະ ຟຸດບອນ ແລະທີມທີ່ຊະນະເລີດ is Connecticut. Yeah. ກະທີມທີ່ມາຈາກຄະເນຕິຄັດເນາະ ພີ່ນ້ອງເນາະ ໄດ້ຊະນະ. Connecticut is the winner for the soccer this year. Yeah. ຂາຍຄຳ ຂາຍຄຳ. ວ້າວ ຄົນກໍຊິຫຼາຍມື້ອື່ນພີ່ນ້ອງ ຄົນກໍຊິຫຼາຍເນາະ ຊິຫຼາຍຕາມສະພາບ ເພາະວ່າມື້ນີ້ກໍ 9 ໂມງປາຍແລ້ວ ແຕ່ວ່າການຄົບງັນກັນກໍປະມານນີ້ລະ ທີ່ວ່າຜູ້ໃດຢາກຢູ່ກໍຢູ່ໄດ້ເນາະ ກໍຢູ່ໄດ້ ບໍ່ເປັນຫຍັງ. ມື້ນີ້ໄດ້ຮ້ານຢູ່ແຈເນາະ ມື້ນີ້ເນາະ. ປີກາຍນີ້ຢູ່ໃສ? ປີກາຍນີ້ຢູ່ໝ່ອງເກົ່າ. ໂອເຄ ໂອເຄ ເພິ່ນເອົາລາຄາຄືເກົ່າບໍ່? ໂອເຄ ບໍ່ເປັນຫຍັງ ສູ້ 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 ສູ້ເອົາບຸນ. ກໍໄດ້ໃຫຍ່ລະ ໂອເຄລະ ໂອເຄລະ. ກໍເປັນຄົນຮ້ານ ຜົວເພິ່ນກໍຄົນທາງໃຕ້ ເພິ່ນກໍໄທບ້ານຫາດຊາຍຟອງ ກໍໄທບ້ານພໍ່ຂ້າພະເຈົ້ານີ້ແຫຼະເນາະ ກໍປະມານນີ້. ຂ້າພະເຈົ້າກໍຊິຍ່າງອ້ອມໜ້ອຍໜຶ່ງ ແຕ່ວ່າມື້ນີ້ເພິ່ນບໍ່ໄດ້ເກັບເງິນເດີພີ່ນ້ອງເດີ ສຸກເພິ່ນບໍ່ໄດ້ເກັບເງິນເນາະ ເສົາເພິ່ນກໍໄດ້ເກັບລະ ມື້ອື່ນ 15 ໂດລາຄ່າເຂົ້າເນາະ. ກະ ແຕ່ວ່າຂ້າພະເຈົ້າໄປຮ່ວມເທນເນຊີແລ້ວ ແຕ່ວ່າເທນເນຊີເພິ່ນຊິເກັບສາມມື້ເລີຍ ສຸກ ເສົາ ອາທິດເນາະ ກະມື້ລະ 15 ໂດລາ ກະ ກໍປະມານນີ້ເນາະ. ແຕ່ວ່າລາງວັດເພິ່ນກໍບໍ່ເອົາເດີພີ່ນ້ອງເດີ ລາງວັດກໍບໍ່ເອົາເນາະ. The entrance ເນາະ some temple they didn't charge you for the entrance, yeah, but some temple they charge you, yeah. ນີ້ ປີນີ້ເພິ່ນສ້າງໃໝ່ ເພິ່ນຊິສ້າງບ່ອນໄຫວ້ພະພຸດທະຮູບເນາະ ຄືຂ້າພະເຈົ້າກໍເຫັນແລ້ວ ແຕ່ວ່າໄຟຢາກມືດໜ້ອຍໜຶ່ງເນາະ. ເພິ່ນສ້າງບ່ອນພະພຸດທະຮູບວັນເກີດເນາະ ໄວ້ເກັບເລີຍເນາະ ກໍຊິມີພະພຸດທະຮູບວັນເກີດເນາະ ເພິ່ນກໍສ້າງກໍຊິສຳເລັດບໍ່ດົນດອກເນາະ ເພາະວ່າແຕ່ລະປະທານເນາະ ເພິ່ນກໍມີບົດບາດຂອງເພິ່ນເນາະ ເພາະວ່າດຽວນີ້ຂ້າພະເຈົ້າຕາມຢູ່ມາຮຸດຊັນໄດ້ 40 ກວ່າປີ ແຕ່ສ້າງວັດເນາະ ແຕ່ 1988 ກໍໝາຍວ່າມີຫຼາຍ ເຈັດປະທານແລ້ວ ຫົກເຈັດປະທານແລ້ວ ກໍປ່ຽນກັນສ້າງສາເນາະ ກໍປະມານນີ້ ກໍເລີ່ມຕົ້ນຈາກສາລາຕົວນີ້ເດີພີ່ນ້ອງເດີ ໝາຍຄວາມວ່າສາລານີ້ ແຕ່ກີ້ເລີ່ມຕົ້ນສ້າງວັດຊິມີແຕ່ສາລານີ້ ບ່ອນຢູ່ບ່ອນນອນຂອງຄູບາເນາະ ຢູ່ນຳກັນເລີຍ ຕັກບອກຕັກບາດ ແລ້ວທຳບຸນນີ້ກໍຢູ່ສາລານີ້ເລີຍ ກະຈົນເທົ່າທຸກມື້ນີ້ ແລ້ວກະຈັ່ງມີວ່າສາລາໃຫຍ່ເນາະ ກະມີສິມຂຶ້ນມາເນາະ ກະການນຳພາໂດຍຍາທ່ານທອງໃສ ວິນຍານວັນນະໂລເນາະ ເພິ່ນມາແຕ່ບ້ານຫ້ອມ ເປັນຄົນໄທຫາດຊາຍຟອງ ມາທຳການສ້າງສາຢູ່ວັດນີ້ເນາະ. ກະທຸກຄົນທີ່ວ່າເປັນໄທຫາດຊາຍຟອງກະພູມໃຈເດີພີ່ນ້ອງເດີ ພູມໃຈນຳເພິ່ນ. ສ່ວນຫຼາຍກະຄົນເມືອງຫາດຊາຍຟອງ ແລ້ວກະຢູ່ເມືອງຮູສຕັນ ລັດເທັກຊັສນີ້ເນາະ. ຢາ ສະບາຍດີທຸກຄົນເດີ ພີ່ນ້ອງຮູສຕັນ ເທັກຊັສ. ແຕ່ວ່າດົນຕີຄະນະໃດນີ້ ຂ້າພະເຈົ້າຍັງບໍ່ຮູ້ເນາະ. ມາແຕ່ຕ່າງລັດຕ່າງເມືອງ ແຕ່ວ່າເປັນລູກໃນບ້ານ. ກະການຄົບງານຍັງສືບຕໍ່ເນາະ ຜູ້ມາຜູ້ເມືອ. ກະດຽວນີ້ເປັນເວລາໄດ້ 9 ໂມງເຄິ່ງແລ້ວ. ກໍເປັນເພງທີ່ຂ້າພະເຈົ້າມັກເນາະ ໃນອະດີດ. ກະຟັງເພງໄປໜ້ອຍໜຶ່ງເນາະ ກ່ອນຈະກັບບ້ານ ກະພົບກັນໃນບຸນປີໃໝ່ທີ່ວັດລາວພຸດທະສາມັກຄີເນາະ. ກະປະມານນີ້ພີ່ນ້ອງເນາະ ກະຄົບງານກັນໄປ ເພາະວ່າບຸນປີໃໝ່ລາວຢູ່ເມືອງຮູສຕັນນີ້ ກະແມ່ນວ່າຢູ່ຮູສຕັນນີ້ເກີດກ່ອນໝູ່ເນາະ ຢູ່ລັດເທັກຊັສ. ກະປະມານນີ້ ແລ້ວກະຊິມີວັດຂະເໝນ ວັດຂະແມ ກະຊິມາວັດໄທ ແຕ່ວ່າເຂົາເຈົ້າຊິບໍ່ໄດ້ ຊົມງານກັນຄືວັດລາວເນາະ ເພາະວ່າເຂົາເຈົ້າຊິເລີ່ມມື້ອື່ນ ກະໃຫ້ທ່ານໄດ້ຮູ້ເນາະ ເພາະວ່າ FC ຢູ່ແຖວຝັ່ງໄທ ຫຼືວ່າປະເທດລາວ ຫຼືວ່າຢູ່ຕ່າງປະເທດກໍຢາກຮູ້ເນາະ ວ່າການສະຫຼອງບຸນປີໃໝ່ລາວນີ້ເປັນຈັ່ງໃດ ປະມານນີ້ ຢ່າ ໂອເຄ ກໍສະຫຼອງກັນໄປ ກໍປະມານນີ້ເນາະ. ກໍປະມານນີ້ພີ່ນ້ອງເນາະ ກໍຄົນໄປຄົນມາ ເພາະວ່າຄືເວົ້າລະ ວັນສຸກມາລະຄົນກໍໄປທຳງານ ໄປເຮັດວຽກ ກໍເມື່ອຍແດ່ ເຂົາເຈົ້າກໍພັກຜ່ອນເນາະ ກໍຫ້າງຫາມາມື້ອື່ນ ກໍປະມານນີ້ເນາະ. So, hello. Don't you remember me? You remember, right? Yes, sir. Okay. I don't know. Yeah. Because you came here first. Having fun? Absolutely. Yeah. Are you ready for the new year? Okay. You be here tomorrow? Absolutely. Okay. All weekend. All weekend. You know, they have the Thailand too, in the Thai temple and Cambodia temple too. Yeah, but you join here, right? Okay. Yes, sir. Okay. Happy New Year. Happy New Year. Okay. ເຂົາເຈົ້າກໍ 9 ໂມງເຄິ່ງແລ້ວເນາະ ກໍບາງຄົນກໍຊິປິດຮ້ານແລ້ວ ເພາະວ່າກຽມມື້ອື່ນ ກໍຄົນມາແຕ່ເວັນແລ້ວກໍເມືອແດ່ແລ້ວ ຢ່າ ກໍປະມານນີ້ ກໍເປັນວັດທີ່ກວ້າງພີ່ນ້ອງເດີ ຢ່າ ກໍຂ້າພະເຈົ້າກໍຊິຂໍກັບເມືອເນາະ ຂໍປິດຄລິບ ຢ່າ ກໍຢ່າລືມກົດໄລໃຫ້ຄວາມເຫັນ ແລະ ກົດກະດິ່ງໃຫ້ພີ່ນ້ອງເດີນະ. So, thanks for watching, but don't forget to like, comment and subscribe with bell, please. Yeah. So ຂອບຄຸນນະຄັບທີ່ເຂົ້າມາຊົມ ຢ່າລືມກົດໄລໃຫ້ຄຳເຫັນ ແລະ ກົດກະດິ່ງດ້ວຍນະຄັບຜົມ. ກໍກ່ອນຊິເມືອຊິແວ່ເຂົ້າສາລາໜ້ອຍໜຶ່ງ. ອັນນີ້ກໍເປັນສາລານ້ອຍ ກໍຈະເພິ່ນຫ້າງຫາກັນ. ອໍ ໃຜກໍເຮັດວຽກໜັກນະ ໜັກໜ່ວງ. ທີ່ກໍເປັນຄະນະເພິ່ນທີ່ວ່າຊ່ອຍວຽກຢູ່ວັດພຸດທະສາມັກຄີເນາະ ກໍຫຼາຍໆປີກໍໜ້າເກົ່າຄືເກົ່າ. ກໍປະມານນີ້ ກໍໃຫ້ທ່ານໄດ້ເຫັນນະພີ່ນ້ອງເດີ. ນີ້ລະ ຄົນລາວເຮົາຊ່ອຍວຽກກັນນະ. ອັນນີ້ບໍ່ມີເງິນເດືອນພີ່ນ້ອງ ອາສາສະໝັກເດີ. ພົບກັນຄລິບໜ້າພີ່ນ້ອງ ບາຍບາຍ.